ܫܠܡܐ ܠܘܟܘܢ، ܫܡܝ ܝܠܗ ܐܕܬ، ܒܬ ܡܩܪܝܢ ܠܘܟܘܢ ܟܬܒܐ ܕܝܘܬ ܦܝܙܝܐ ܣܪ ܕ11. ܐܕܝܘܡ ܫܩܠܚ ܕܪܫܐ ܬܡܝܢܝܐ، ܗܘ ܕܝܠܗ ܦܣܘܩܐ ܬܪܝܢܐ. ܓܘ ܕܐܘܐ ܕܪܫܐ ܫܪܝܢ ܚܕ ܬܪܝ ܫܘܐܠ̈ܐ ܐܠ ܬܐܘܪܝܐ ܕܦܝܬܓܘܪܣ، ܩܕ ܐܙܠܢ ܕܪܫܐ ܚܕܬܐ، ܗܘ ܕܝܠܗ ܡܪܟܒܐ ܕܡܣܝܘܢ̈ܐ، ܕܐܟܝ ܡܨܚ ܦܠܛܚ ܡܪܟܒܐ ܕܡܣܝܘܢ̈ܐ. ܗܠܒܬ ܓܘ ܕܪܫܐ ܕܙܝܠ ܗܘܐ ܠܗ، ܡܨܘܬܐ ܝܠܗ ܒܘܬ ܬܐܘܪܝܐ ܕܦܝܬܓܘܪܣ. ܬܐܘܪܝܐ ܕܦܝܬܓܘܪܣ ܡܦܠܚܚ ܐܝܡܢ ܕܗܘܐ ܠܢ ܡܣܝܘܢ̈ܐ ܕܗܘܝ ܥܡܘܕܝ̈ܐ ܥܠ ܚܕܕܐ. ܡܣܝܘܢ̈ܐ ܕܗܘܝ ܥܡܘܕܝ̈ܐ، ܡܨܝܢ ܫܪܝܢ ܦܠܛܝܢ ܦܘܠܛܐ، ܗܘ ܕܝܠܗ ܡܣܝܘܢܐ، ܕܝܠܗ ܟܘܢܫܐ ܕܡܣܝܘܢ̈ܐ، ܒܐܘܪܚܐ ܕܡܘܕܝ؟ ܒܬܐܘܪܝܐ ܕܦܝܬܓܘܪܣ، ܒܡܦܠܚܬܐ ܕܬܐܘܪܝܐ ܕܦܝܬܓܘܪܣ ܓܘ ܡܣܝܘܢ̈ܐ ܕܗܘܝ ܥܡܘܕܝ̈ܐ، ܡܣܝܘܢ̈ܐ ܕܗܘܝ ܥܡܘܕܝ̈ܐ. ܕܐܬܝܢ ܗܕܝܐ ܬܢܝ، ܫܪܝܢ ܚܕ ܫܘܐܠܐ ܐܘ ܬܪܝ ܐܠ ܕܐܟܝ ܡܨܝܢ ܫܪܝܢ ܡܣܝܘܢ̈ܐ، ܕܐܟܝ ܡܨܝܢ ܦܠܛܝܢ ܦܘܠܛܐ ܕܡܣܝܘܢ̈ܐ. ܚܕ ܡܢ ܕܐܢܝ ܫܘܐܠ̈ܐ ܝܠܗ ܓܘ ܥܡܨܬܐ 2ܐ. ܓܘ ܥܡܨܬܐ 2ܐ. ܥܡܨܬܐ 2ܐ. ܓܘ ܥܡܨܬܐ 2ܐ ܐܝ ܕܝܠܗ ܦܐܬܐ ܕ47. 47. ܐܝܬ ܠܝ ܚܕ ܫܘܐܠܐ، ܓܘ ܕܐܘܐ ܫܘܐܠܐ ܕܐܟܝ ܡܨܝܢ ܦܠܛܝܢ ܦܘܠܛܐ ܐܘ ܫܪܝܢ ܡܣܝܘܢ̈ܐ ܐܘ ܦܘܠܛܐ ܝܢ ܦܠܛܝܢ ܠܗ ܒܚܕܟܡܐ ܐܘܪ̈ܚܬܐ ܐܘ ܒܚܕܐ ܐܘܪܚܐ. ܓܘ ܕܐܘܐ ܫܘܐܠܐ ܩܕܡܝܐ ܫܪܚ. ܫܘܐܠܐ ܩܕܡܝܐ ܒܐܡܪܐ ܝܠܗ ܩܛܥܐ ܛܪܝܢܐ ܕܒܨܐ 8 ܟܝܠܘܡܬܪ̈ܐ ܩܐ ܡܕܢܚܐ. ܡܬܚܐ ܕܫܢܝܬܐ ܠܚܕܟܡܐ ܬܫܘܝܬ̈ܐ. ܘܒܬܪ ܕܐܪ 3 ܟܝܠܘܡܬܪ̈ܐ ܩܐ ܡܥܪܒܐ. ܘܒܚܪܬܐ ܩܛܥܐ 12 ܟܝܠܘܡܬܪ̈ܐ ܩܐ ܡܕܢܚܐ ܩܐ ܡܛܝܬܐ ܠܢܝܫܐ. ܒܐܡܪܐ ܪܚܩܘܬܐ ܕܩܛܥܐ ܝܠܗ ܛܪܝܢܐ ܟܡܐ ܝܠܗ، ܡܙܝܓܢܘܬܐ ܟܠܢܝܬܐ ܟܡܐ ܝܠܗ. ܐܟܐ ܒܚܙܝܐ ܓܘ ܕܐܘܐ ܫܘܐܠܐ، ܓܘ ܕܐܘܐ ܫܘܐܠܐ، ܡܚܙܘܝܐ ܝܠܗ ܠܢ ܓܘ ܕܐܘܐ ܫܘܐܠܐ ܡܘܕܝ ܝܠܗ ܦܘܪܫܘܢܝܐ ܒܝܠ ܟܡܝܘܬܐ ܡܢܝܢܝܬܐ ܘܟܡܝܘܬܐ ܨܘܒܝܬܐ. ܐܝܡܢ ܕܐܬܝܢ ܦܠܛܝܢ ܦܘܠܛܐ، ܐܝܡܢ ܕܐܬܝܢ ܫܪܝܢ ܦܘܠܛܐ، ܐܢ ܗܘܐ ܠܗ ܟܡܝܘܬܐ ܡܢܝܢܝܬܐ، ܐܝܡܢ ܟܡܝܘܬܐ ܨܘܒܝܬܐ، ܡܘܕܝ ܝܠܗ ܦܘܪܫܘܢܝܐ ܒܝܢܬܝܗܝ؟ ܕܐܟܝ ܦܠܛܝܢ ܦܘܠܛܐ ܕܟܡܝܘܬܐ ܡܢܝܢܝܬܐ، ܕܐܟܝ ܦܠܛܝܢ ܦܘܠܛܐ ܕܟܡܝܘܬܐ ܨܘܒܝܬܐ. ܐܠܦ، ܓܘ ܐܠܦ ܒܐܡܪܐ ܝܠܗ ܦܠܘܛ ܠܝ ܪܚܩܘܬܐ. ܓܘ ܐܠܦ ܛܠܒܐ ܝܠܗ ܡܢܝ ܪܚܩܘܬܐ. ܛܠܒܐ ܝܠܗ ܡܢܝ ܪܚܩܘܬܐ. ܗܠܒܬ ܪܚܩܘܬܐ ܝܠܗ ܟܡܝܘܬܐ ܡܢܝܢܝܬܐ ܝܠܗ. ܐܝܡܢ ܕܐܬܝܢ ܓܘ ܪܚܩܘܬܐ، ܗܠܒܬ ܪܚܩܘܬܐ ܪܡܙܚ ܒܪܡܙܐ D. ܗܠܒܬ ܪܡܙܚ ܒܪܡܙܐ D. ܪܚܩܘܬܐ، displacement. ܝܥܢܝ distance ܐܝ ܕܝܠܗ ܡܙܝܓܢܘܬܐ، ܝܥܢܝ displacement ܐܝ ܕܝܠܗ ܪܚܩܘܬܐ. ܕܐܬܝܢ ܦܠܛܝܢ ܪܚܩܘܬܐ. ܪܚܩܘܬܐ ܕܐܟܝ ܦܠܛܝܢ ܐܟܐ؟ ܚܕ ܪܫܐ ܐܢܝ ܟܡܝܘܬ̈ܐ ܕܝܠܗ ܝܗܒܠܝ ܓܘ ܫܘܐܠܐ، ܒܣ ܕܥܒܕܝܢ ܟܘܢܫܐ. ܣܒܒ ܝܠܗ ܟܡܝܘܬܐ ܡܢܝܢܝܬܐ ܠܝܬ ܠܗ ܨܘܒܐ، ܝܥܢܝ ܠܝܬܢ ܕܐܡܪܚ ܡܕܢܚܐ ܡܥܪܒܐ ܓܪܒܝܐ ܬܝܡܢܐ، ܠܝܬܢ ܕܐܡܪܚ ܐܢ ܝܠܗ ܙܠܐ ܩܐ ܡܕܢܚܐ ܦܝܫ ܪܡܙܐ ܕܝܗ ܣܝܘܡܐ، ܐܢ ܝܠܗ ܙܠܐ ܩܐ ܡܥܪܒܐ ܦܝܫ ܪܡܙܐ ܕܝܗ ܓܠܘܙܐ، ܠܝܬܢ. ܚܕ ܪܫܐ ܐܝܡܢ ܕܐܬܚ ܦܠܛܚ ܪܚܩܘܬܐ، ܣܒܒ ܝܠܗ ܟܡܝܘܬܐ ܡܢܝܢܝܬܐ، ܚܕ ܪܫܐ ܕܐܡܪܚ D7، D1، ܝܬܝܪ D2، ܝܬܝܪ D3. ܚܕ ܪܫܐ ܗܕܟܐ ܕܐܡܪܚ D1 ܝܠܗ ܟܡܐ ܝܠܗ ܓܘܝܓܐ، ܝܥܢܝ ܓܗܐ ܩܕܡܝܬܐ ܟܡܐ ܝܠܗ ܓܘܝܓܐ ܐܘܐ ܛܪܝܢܐ، 8 ܟܝܠܘܡܬܪ̈ܐ ܝܠܗ. ܬܡܐ ܠܝܬܢ ܫܘܠܐ ܒܡܕܢܚܐ ܐܘ ܡܥܪܒܐ. ܕܐܡܪܚ 8 ܟܝܠܘܡܬܪ̈ܐ ܝܠܗ ܓܘܝܓܐ، ܪܚܩܘܬܐ 8 ܟܝܠܘܡܬܪ̈ܐ ܝܠܗ ܓܘܝܓܐ. ܕܐܡܪܝܢ 8 ܟܝܠܘܡܬܪ̈ܐ ܝܠܗ ܓܘܝܓܐ، 8. بعدين ܓܗܐ ܕܬܪܝ ܟܡܐ ܝܠܗ ܓܘܝܓܐ؟ ܓܘܝܓܐ ܝܠܗ 3 ܟܝܠܘܡܬܪ̈ܐ. ܓܗܐ ܕܬܠܬܐ ܓܘܝܓܐ ܝܠܗ 12 ܟܝܠܘܡܬܪ̈ܐ. ܓܘܝܓܐ ܝܠܗ 3 ܘܓܘܝܓܐ ܝܠܗ 12. ܚܙܝܬܘܢ ܬܡܐ ܠܝܬܢ ܡܕܢܚܐ ܡܥܪܒܐ ܓܪܒܝܐ. ܠܐ ܝܘܢ ܒܐܡܪܐ ܩܡ ܓܘܝܓܐ ܝܠܗ ܩܐ ܡܕܢܚܐ ܐܘ ܡܥܪܒܐ ܐܘ ܓܘܝܓܐ ܝܠܗ ܚܕܐ ܓܗܐ ܐܚܪܬܐ ܩܐ ܡܕܢܚܐ، ܠܐ. ܕܐܡܪܚ ܓܘܝܓܐ ܝܠܗ 8 ܟܝܠܘܡܬܪ̈ܐ، ܓܘܝܓܐ ܝܠܗ 3 ܟܝܠܘܡܬܪ̈ܐ، ܓܘܝܓܐ ܝܠܗ 12 ܟܝܠܘܡܬܪ̈ܐ ܘܗܕܟܐ. ܕܐܬܚ ܕܥܒܕܚ ܟܘܢܫܐ، 8 ܘ3، 11، 12، ܦܠܛܐ ܠܝ 23 ܟܝܠܘܡܬܪ̈ܐ. ܝܥܢܝ D، ܪܚܩܘܬܐ ܟܠܢܝܬܐ ܕܝܠܗ ܓܘܝܓܐ ܠܐܘܐ ܒܨܐ ܝܠܗ 23 ܟܝܠܘܡܬܪ̈ܐ. ܝܠܗ 23 ܟܝܠܘܡܬܪ̈ܐ، ܐܝ ܪܚܩܘܬܐ ܝܠܗ. ܝܥܢܝ ܐܘܐ ܒܨܐ ܩܕܡܝܐ ܓܘܓܐ ܝܠܗ 8 ܟܝܠܘܡܬܪ̈ܐ، بعدين ܡܘܨܠܐ ܠܗ ܚܕܟܡܐ ܫܘܝܬ̈ܐ، بعدين ܓܘܓܐ ܝܠܗ 3 ܟܝܠܘܡܬܪ̈ܐ، بعدين ܡܬܚܐ ܕܓܘܓܐ ܝܠܗ 12 ܟܝܠܘܡܬܪ̈ܐ. ܟܡܐ ܝܠܗ ܓܘܓܐ ܟܠܢܐܝܬ، ܓܘ ܟܠ ܡܙܕܐ ܕܝܗ، ܓܘܓܬܐ ܕܝܗ، ܟܡܐ ܝܠܗ ܓܘܓܐ، ܟܡܐ ܝܠܗ ܙܝܥܐ؟ ܕܐܡܪܚ 8 ܬܪ 3 ܬܪ 12، 23 ܟܝܠܘܡܬܪ̈ܐ ܝܠܗ ܓܘܓܐ. 23 ܟܝܠܘܡܬܪ̈ܐ. ܐܝ ܪܚܩܘܬܐ، ܡܙܝܓܢܘܬܐ ܠܐ ܝܠܗ ܗܕܟ. ܡܙܝܓܢܘܬܐ، ܕܐܬܝܢ ܦܠܛܝܢ ܡܙܝܓܢܘܬܐ ܓܘ ܒܝܬ. ܦܠܛܝܢ ܡܙܝܓܢܘܬܐ. ܗܠܒܬ ܡܙܝܓܢܘܬܐ ܪܡܙܚ ܒܪܡܙܐ delta x. ܐܟܐ ܪܡܙܐ delta x ܝܠܗ ܣܒܒ ܡܕܢܚܐ ܘܡܥܪܒܐ ܝܠܗ ܥܠ ܣܪܢܐ x ܝܠܗ. ܕܐܬܝܢ ܬܡܐ ܓܪܓ ܬܚܒܢ ܨܘܒܐ ܐܟܐ. ܓܪܓ ܬܚܒܢ ܨܘܒܐ. ܕܐܡܪܝܢ delta x ܫܘܐ، ܚܙܝܬܘܢ delta x ܫܘܐ ܟܘܢܫܐ delta x 1، delta x 2، ܝܬܝܪ delta x 3. ܕܐܬܝܢ ܬܚܒܢ ܨܘܒܐ. ܐܟܐ ܬܚܒܢ ܨܘܒܐ، ܣܒܒ ܨܘܒܐ ܐܢܢܩܝܐ ܝܠܗ ܩܕ ܝܕܥܢ ܡܘܕܝ ܪܡܙܐ ܫܩܠ ܐܘ ܟܘܝܠܐ. ܡܘܕܝ ܪܡܙܐ ܫܩܠ ܐܘ ܟܘܝܠܐ، ܪܡܙܐ ܕܣܝܘܡܐ ܐܘ ܪܡܙܐ ܕܓܠܘܙܐ ܫܩܠ. ܕܐܬܝܢ ܩܕܡܝܐ 8 ܟܝܠܘܡܬܪ̈ܐ. ܩܕܡܝܐ 8 ܟܝܠܘܡܬܪ̈ܐ ܩܐ ܕܐܝܟܐ ܝܠܗ ܒܐܙܠܐ؟ ܩܐ ܡܕܢܚܐ. ܡܕܢܚܐ ܝܠܗ ܣܝܘܡܐ، ܐܝܟ ܕܐܡܝܪܝ. ܓܘ ܛܘܟܣܐ ܕܣܪܢܐ، ܐܢ ܕܐܡܪܝܢ ܐܬܘܣ ܗܘܐ ܡܕܢܚܐ ܘܡܥܪܒܐ ܓܪܒܝܐ ܬܝܡܝ. ܐܢ ܐܡܪܝܢ ܡܕܢܚܐ ܣܝܘܡܐ ܝܠܗ. ܐܢ ܐܡܪܝܢ ܡܥܪܒܐ، ܡܥܪܒܐ ܓܠܘܙܐ. ܐܢ ܐܡܪܝܢ ܓܪܒܝܐ ܣܝܘܡܐ ܬܗܘܐ ܪܡܙܐ ܕܫܩܠ ܠܗ ܐܘ ܬܝܡܢܐ، ܒܚܠܬܐ ܝܠܗ ܬܝܡܢܐ. ܬܝܡܢܐ ܓܠܘܙܐ ܬܗܘܐ. ܝܥܢܝ ܪܡܙܐ ܕܫܩܠ ܐܘ ܡܣܝܘܢܐ، ܡܕܢܚܐ ܘܓܪܒܝܐ ܣܝܘܡܐ، ܪܡܙܐ ܕܝܗ ܣܝܘܡܐ ܗܘܐ، ܓܪܒܝܐ ܘܡܥܪܒܐ ܓܠܘܙܐ ܗܘܐ. ܬܡܐ ܐܝܬܢ ܒܐܙܠܐ ܝܠܗ ܩܐ ܡܕܢܚܐ، ܚܙܝܬܘܢ ܣܝܘܡܐ، ܝܥܢܝ ܕܐܡܪܝܢ 8. 8 ܝܬܝܪ. بعدين ܒܕܝܪܐ ܝܠܗ ܩܐ ܡܥܪܒܐ. ܟܡܐ ܝܠܗ ܩܛܥܐ؟ 3 ܟܝܠܘܡܬܪ̈ܐ. ܕܐܡܪܝܢ 8 ܝܬܝܪ ܓܠܘܙܐ 3. ܚܙܝܬܘܢ ܐܝܐ 3 ܐܟܐ ܫܩܠܐ ܪܡܙܐ ܕܓܠܘܙܐ. ܝܬܝܪ 12. ܝܥܢܝ ܡܨܝܢ ܕܐܡܪܝܢ ܐܝܐ 8 ܝܠܗ ܣܝܘܡܐ، 12 ܝܠܗ ܣܝܘܡܐ، ܣܒܒ ܝܠܗ ܡܕܢܚܐ. 3 ܝܠܗ ܓܠܘܙܐ، ܣܒܒ ܝܠܗ ܩܐ ܡܥܪܒܐ. ܝܠܗ ܩܐ ܡܥܪܒܐ. ܕܐܬܚ ܬܘܬܚ ܟܘܢܫܐ. ܗܠܒܬ ܐܝܟ ܬܘܬܚ ܟܘܢܫܐ ܐܟܐ، ܕܐܡܪܚ 8، ܐܝܐ ܣܝܘܡܐ ܓܠܘܙܐ، ܦܠܛܐ ܓܠܘܙܐ، 3 ܝܬܝܪ 12. ܗܕܟܐ ܦܝܫܐ. ܦܝܫܐ 8، ܡܒܨܪܚ ܡܢܗ 3، 5، ܝܬܝܪ 12، ܦܝܫܐ 17. ܦܠܛܐ 17 ܟܝܠܘܡܬܪ̈ܐ. ܚܙܝܬܘܢ delta x، ܟܘܝܠܐ delta x ܦܠܛ ܠܗ ܠܝ 17 ܟܝܠܘܡܬܪ̈ܐ. ܐܝܐ ܝܠܗ ܟܡܝܘܬܐ ܨܘܒܝܬܐ. ܚܙܝܬܘܢ ܦܘܪܫܘܢܝܐ ܦܠܛܐ ܝܠܗ ܐܟܐ ܓܘ ܟܘܝܠܐ. ܚܙܝܬܘܢ ܐܝܐ ܦܠܛܐ ܝܠܗ 23 ܟܝܠܘܡܬܪ̈ܐ، ܐܚܪܬܐ ܦܠܛܐ ܝܠܗ 17 ܟܝܠܘܡܬܪ̈ܐ. ܩܡܘܕܝ؟ ܣܒܒ ܓܘ ܪܚܩܘܬܐ، ܐܝ ܟܡܝܘܬܐ ܡܢܝܢܝܬܐ، ܠܝܬܢ ܓܠܘܙܐ ܘܣܝܘܡܐ. ܚܪܫ ܬܘܬܚ ܟܘܢܫܐ. ܟܠܗ ܟܘܝܠܐ، ܬܘܬܚ ܟܘܢܫܐ. ܟܡܐ ܪܚܩܘܝܬ̈ܐ ܐܝܬ ܬܡܐ، ܬܘܢ ܟܘܢܫܐ ܐܢܝ ܪܚܩܘܝܬ̈ܐ، ܦܠܛܐ ܠܗ ܪܚܩܘܬܐ ܟܠܢܝܬܐ. ܓܘ ܡܙܝܓܢܘܬܐ ܠܐ، ܓܘ ܡܙܝܓܢܘܬܐ ܓܪܓ ܡܬܝܢ ܒܠܐ ܨܘܒܐ ܕܗܘ ܡܣܝܘܢܐ ܕܡܙܝܓܢܘܬܐ ܐܝܟܐ ܝܠܗ ܨܘܒܐ ܕܝܗ. ܐܢ ܗܘܐ ܩܐ ܡܕܢܚܐ ܣܝܘܡܐ ܬܗܘܐ، ܐܝܟ ܓܘ ܕܗܘ ܫܘܪܝܐ ܩܐ ܡܥܪܒܐ ܓܠܘܙܐ ܬܗܘܐ ܨܘܒܐ ܕܝܗ. ܗܠܒܬ ܫܘܐܠܐ ܐܚܪܢܐ، ܐܢ ܚܪܝܬܘܢ ܫܘܐܠܐ ܐܚܪܢܐ، ܫܘܐܠܐ 2 ܘ3 ܘ4، ܟܠܗ ܐܢܝ ܫܘܐܠܐ ܝܠܗ ܦܝܫܝ ܫܪܝܐ ܒܡܦܠܚܬܐ ܕܬܐܘܪܝܐ ܕܦܝܬܓܘܪܣ. ܓܘ ܫܘܐܠܐ 2 ܘ3 ܘ4، ܐܢܝ ܟܠܗ ܫܘܐܠܐ ܦܝܫܝ ܫܪܝܐ ܒܡܦܠܚܬܐ ܕܬܐܘܪܝܐ ܕܦܝܬܓܘܪܣ. ܬܐܘܪܝܐ ܕܦܝܬܓܘܪܣ ܐܝ ܕܝܠܗ ܒܐܡܪܐ ܓܘ ܫܘܐܠܐ ܕ2، ܓܘ ܫܘܐܠܐ ܕ3، ܓܘ ܫܘܐܠܐ ܕ4، ܐܢ ܐܪܒܥܐ ܐܝܬܢ ܫܘܐܠܐ ܐܢܝ ܕܝܠܗ ܦܐܬܐ ܕ47، ܐܢ ܬܠܬܐ ܫܘܐܠܐ ܐܚܪ̈ܢܐ ܟܠܗ ܡܦܠܚܝܢ ܬܐܘܪܝܐ ܕܦܝܬܓܘܪܣ. ܬܐܘܪܝܐ ܕܦܝܬܓܘܪܣ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ D ܫܘܐ ܥܩܪܐ ܡܪܒܥܐ، delta x ܡܪܒܥܐ، ܝܬܝܪ delta y ܡܪܒܥܐ. D ܝܠܗ ܡܙܝܓܢܘܬܐ ܟܠܢܝܬܐ، ܝܥܢܝ ܗܘܝܐ ܡܙܝܓܢܘܬܐ. Delta x ܝܠܗ ܡܙܝܓܢܘܬܐ x ܥܠ ܣܪܢܐ x، delta y ܝܠܗ ܡܙܝܓܢܘܬܐ ܥܠ ܣܪܢܐ y. ܩܐ ܛܘܦܣܐ ܐܢ ܚܪܝܬܘܢ ܫܘܐܠܐ ܕ2، ܐܘ ܫܘܐܠܐ ܕ3، ܐܘ ܫܘܐܠܐ ܕ4، ܚܕ ܡܢ ܕܐܢܝ ܫܘܐܠ̈ܐ. ܒܐܡܪܐ ܝܠܗ، ܫܘܐܠܐ ܕܬܪܝ ܩܐ ܛܘܦܣܐ. ܒܐܡܪܐ ܡܦܠܚ ܪܫܢܐ ܕܒܕܩܘܬܐ ܕܝܪܥܬܐ ܕܚܘܪܟܢ ܡܦܐ ܠܒܘܨܝܐ ܥܠ ܟܢܙܐ. ܝܥܢܝ ܚܕ ܝܠܗ ܒܛܥܝܐ ܒܡܦܠܚܬܐ ܕܡܦܐ ܝܢ خارطة، ܒܛܥܝܐ ܝܠܗ ܠܟܢܙ، ܚܕ ܟܢܙܐ. ܪܕܐ ܝܥܢܝ ܓܘܓ، 45 ܟܝܠܘܡܬܪ̈ܐ ܓܪܒܝܐ. ܓܘܓܐ ܝܠܗ 45 ܟܝܠܘܡܬܪ̈ܐ ܩܐ ܓܪܒܝܐ. ܝܥܢܝ ܓܘ ܕܐܘܐ ܫܘܐܠܐ ܕܬܪܝ، ܚܙܝܬܘܢ ܓܘ ܫܘܐܠܐ ܕܬܪܝ، ܐܝܬܢܝ ܛܘܟܣܐ ܣܪܢܝ، ܢܬܢ ܛܘܟܣܐ ܣܪܢܝ، ܐܘܐ ܝܠܗ ܛܘܟܣܐ ܣܪܢܝ. ܩܕܡܝܐ ܡܘܕܝ ܝܠܗ ܒܥܒܕܐ؟ ܓܘܓܐ ܝܠܗ 45 ܡܬܪ̈ܐ ܩܐ ܓܪܒܝܐ. ܐܢܝ ܝܠܗ ܓܪܒܝܐ، ܐܝ ܝܠܗ ܓܪܒܝܐ. ܝܥܢܝ ܕܐܬܢ ܡܨܝܘܢܐ ܐܘܐ ܝܠܗ. ܡܨܝܘܢܐ ܐܘܐ ܝܠܗ ܩܐ ܓܪܒܝܐ. ܐܘܐ ܓܪܒܝܐ ܝܠܗ. ܚܙܝܬܘܢ ܐܘܐ ܝܠܗ ܓܪܒܝܐ. ܐܘܐ ܓܪܒܝܐ. ܟܘܝܐ ܝܠܗ ܕܐܘܐ ܡܨܝܘܢܐ، ܗܠܒܬ ܓܪܒܝܐ ܝܥܢܝ ܕܠܬܐ ܘܝ. ܓܪܒܝܐ، ܕܝܢ ܒܐܡܪܐ ܓܪܒܝܐ ܘܬܝܡܢܐ ܘܝ ܝܠܗ، ܡܕܢܚܐ ܡܥܪܒܐ X ܝܠܗ. ܬܡܢ ܕܠܬܐ ܘܝ 45 ܡܬܪ̈ܐ ܩܐ ܓܪܒܝܐ. ܒܬܪ ܕܐܝܓܗ ܡܘܕܝ ܝܠܗ ܒܥܒܕܐ؟ ܒܬܪܐ 7.5 ܡܬܪ̈ܐ ܠܡܕܢܚܐ. ܝܥܢܝ 7 ܡܬܪ̈ܐ ܘܦܠܓܐ ܠܡܕܢܚܐ. ܐܢܝ ܝܠܗ ܡܕܢܚܐ، ܐܝܐ ܡܕܢܚܐ ܝܠܗ. ܕܐܬܢ ܐܘܐ ܡܨܝܘܢܐ ܐܚܪܢܐ، ܐܘܐ ܡܕܢܚܐ. ܬܡܠ ܚܕ ܕܠܬܐ X ܝܠܗ 7.5 ܡܬܪ̈ܐ. ܕܐܬܢ، ܐܢ ܕܐܬܢ ܬܡܪܝܢ ܦܘܠܛܐ ܟܡܐ ܝܠܗ. ܝܥܢܝ ܡܙܝܓܢܘܬܐ ܕܝܠܗ ܓܘܓܐ ܠܐܘܐ ܟܡܐ ܝܠܗ. ܡܐ ܝܠܗ ܡܙܝܓܢܘܬܐ ܡܚܕܐ ܕܡܛܝܬܐ ܥܠ ܟܢܙܐ. ܡܙܝܓܢܘܬܐ ܐܢܝ ܝܢܐ ܦܝܫܐ ܡܙܝܓܢܘܬܐ. ܡܙܝܓܢܘܬܐ ܦܝܫܐ ܐܢܝ، ܐܝܐ ܦܝܫܐ ܡܙܝܓܢܘܬܐ. ܐܘܐ ܚܛܐ ܝܬܪܐ ܦܝܫܐ ܡܙܝܓܢܘܬܐ. ܕܐܬܢ ܟܡܠܝܢ ܐܘܐ، ܐܘ ܦܝܫܐ ܡܙܝܓܢܘܬܐ. ܐܝܐ ܬܡܪܚ D. ܐܝܐ ܦܝܫܐ ܡܙܝܓܢܘܬܐ، ܦܝܫܐ D، ܡܙܝܓܢܘܬܐ ܐܟܐ. ܐܘܐ ܝܬܪܐ، ܝܥܢܝ ܦܝܫܝ ܐܠܥܐ، ܐܠܥܐ، ܐܠܥܐ ܝܬܪܐ. ܩܕ ܦܝܫ ܡܘܕܝ؟ ܩܕ ܦܝܫ ܐܝܟ ܡܬܠܬܐ ܙܩܝܦܐ ܙܘܝܬܐ ܡܨܝ ܫܪܝܢ ܒܐܘܪܚܐ ܕܦܝܬܓܘܪܣ. ܗܕܝܐ ܡܨܝܬܘܢ ܫܪܝܬܘܢ ܒܐܘܪܚܐ ܕܦܝܬܓܘܪܣ، ܬܡܢܝܬܘܢ D ܫܘܐ ܥܩܪܐ ܡܪܒܥܐ ܕ 45 ܡܪܒܥܐ ܝܬܝܪ 7.5 ܡܪܒܥܐ، ܦܠܛܝܬܘܢ ܠܗ ܫܪܝܬܘܢ ܠܗ. ܩܐ ܫܪܝܬܐ ܕܨܘܒܐ ܕܙܘܝܬܐ، ܕܐܡܪܚ tan theta، ܝܠܗ ܕܐܟܝ ܕܐܡܝܪܢ ܒܪܩܘܒܠܝܐ ܥܠ ܫܒܒܐ. ܐܢ ܚܫܒܚ ܩܐ ܛܘܦܣܐ ܐܝܐ ܙܘܝܬܐ، ܐܝܐ ܙܘܝܬܐ ܫܪܚ، ܐܝܐ ܦܠܛܚ ܟܘܝܐ ܠܕܗܝ ܙܘܝܬܐ، ܐܢܝ ܒܪܩܘܒܠܝܐ، ܕܠܬܐ Y ܒܪܩܘܒܠܝܐ ܝܠܗ ܫܒܒܐ، ܕܠܬܐ X ܝܠܗ. ܕܐܡܪܚ ܕܠܬܐ Y ܥܠ ܕܠܬܐ X. ܗܠܒܬ ܐܦ ܫܘܐܠ̈ܐ ܐܚܪ̈ܢܐ ܗܕܟ ܦܝܫܝ ܫܪܝܐ. ܐܝܬܢ ܓܗܬܐ ܡܬܚ ܕܠܬܐ X ܥܠ ܕܠܬܐ Y. ܐܝܡܢ ܕܠܬܐ X ܥܠ ܕܠܬܐ Y؟ ܐܝܡܢ ܕܗܘܝܐ ܙܘܝܬܐ ܐܟܐ. ܐܝܡܢ ܕܗܘܝܐ ܙܘܝܬܐ ܐܟܐ. ܐܝܬ ܓܗܬܐ ܗܘ ܕܐܡܪܢ ܙܘܝܬܐ ܐܝܟܐ، ܠܐ ܝܠܗ ܟܐܦܢ ܐܚܢܝ ܕܐܡܪܚ ܡܬܚ ܐܝܟܐ ܝܠܗ ܙܘܝܬܐ، ܐܝܟܐ ܕܒܥܝܚ ܡܬܚ ܙܘܝܬܐ. ܠܐ، ܗܘ ܕܐܡܪܢ ܙܘܝܬܐ ܐܟܐ ܝܠܗ. ܦܐ ܐܝܡܢ ܕܗܘܝܐ ܐܟܐ ܙܘܝܬܐ، ܐܢ ܗܘܝܐ ܙܘܝܬܐ ܫܒܒܐ، ܐܢ ܗܘܝܐ ܙܘܝܬܐ ܫܒܒܐ ܕX، ܙܘܝܬܐ ܐܢ ܗܘܝܐ ܫܒܒܐ ܕX، ܕܐܟܝ ܫܪܝܢ tan theta؟ ܕܐܡܪܝܢ tan theta ܦܝܫܐ ܕܠܬܐ Y ܥܠ ܕܠܬܐ X. ܗܕܟ ܦܝܫܐ. ܐܢ ܗܘܝܐ ܙܘܝܬܐ ܐܟܐ، ܕܐܡܪܚ ܐܝܐ theta ܚܕ، ܕܐܡܪܚ theta ܬܪܝ ܩܐ ܛܘܦܣܐ. ܐܢ ܙܘܝܬܐ ܐܟܐ، ܝܥܢܝ ܦܝܫܐ ܫܒܒܐ ܕY، ܕܐܟܝ ܫܪܝܢ tan theta؟ Tan theta ܫܪܝܢ ܕܐܡܪܝܢ ܕܠܬܐ Y ܕܠܬܐ X، ܐܠܐ ܕܐܡܪܝܢ ܕܠܬܐ X ܥܠ ܕܠܬܐ Y. ܩܡܘܕܝ؟ ܣܒܒ tan theta ܡܘܕܝ ܝܠܗ ܩܢܘܢ ܕܝܗ؟ ܝܠܗ ܒܪܩܘܒܠܝܐ ܥܠ ܫܒܒܐ. ܐܢ ܗܘܝܐ ܙܘܝܬܐ ܐܟܐ، ܐܢܝ ܦܝܫ ܒܪܩܘܒܠ ܙܘܝܬܐ، ܝܥܢܝ ܒܪܩܘܒܠ ܙܘܝܬܐ ܐܢܝ ܐܠܥܐ ܝܠܗ، ܐܘܐ ܐܠܥܐ ܝܠܗ ܒܪܩܘܒܠ ܙܘܝܬܐ. ܚܙܝܬܘܢ ܙܘܝܬܐ ܐܘ ܒܪܩܘܒܠ ܕܝܗ ܝܠܗ ܢܦܝܠܐ. ܒܪܩܘܒܠ ܙܘܝܬܐ ܝܠܗ، ܚܙܝܬܘܢ؟ ܒܪܩܘܒܠܝܐ ܙܘܝܬܐ. ܦܐ ܦܝܫܐ ܕܠܬܐ Y ܥܠ ܫܒܒܐ ܙܘܝܬܐ ܕܠܬܐ X. ܐܢ ܗܘܝܐ ܙܘܝܬܐ ܐܟܐ، ܐܢܝ ܦܝܫ ܒܪܩܘܒܠܐ، ܐܘ ܦܝܫ ܒܪܩܘܒܠ ܙܘܝܬܐ ܕܠܬܐ X ܥܠ ܫܒܒܐ ܙܘܝܬܐ ܕܠܬܐ Y. ܐܦ ܐܝܐ ܓܪܓ ܝܕܥܝܬܘܢ. ܬܐܬܚ ܗܕܝܐ ܚܕ ܡܠܘܐܐ ܐܚܪܢܐ، ܐܦ ܗܘ ܚܕ ܡܠܘܐܐ ܪܒܐ ܐܢܢܩܝܐ ܝܠܗ ܩܐ ܫܪܝܬܐ ܕܡܨܝܘܢ̈ܐ، ܝܠܗ ܕܐܡܪܚ، ܝܠܗ مقدمة ܝܠܗ ܩܕ ܕܥܒܪܚ ܓܘ موضوع ܕܫܪܝܬܐ ܕܡܨܝܘܢ̈ܐ، ܐܢ ܗܘܐ ܠܢ ܡܨܝܘܢ̈ܐ ܠܐ ܗܘܝ ܥܡܘܕܝ̈ܐ، ܠܐ ܗܘܝ ܙܩܝܦܐ ܕܙܘܝܬܐ، ܠܐ ܙܩܝܦܐ. ܚܙܝܬܘܢ ܓܘ ܕܐܢܝ ܫܘܐܠ̈ܐ ܟܠ ܐܢܝ ܡܨܝܘܢ̈ܐ، ܚܙܝܬܘܢ ܡܨܝܘܢ̈ܐ ܓܘ ܫܘܐܠܐ ܬܪܝ ܘܬܠܬܐ ܘܐܪܒܥܐ ܐܢ ܚܪܚ، ܐܢܝ ܡܨܝܘܢ̈ܐ ܝܠܗ ܙܩܝܦܐ، ܝܥܢܝ ܬܪܝ ܡܨܝܘܢ̈ܐ ܙܩܝܦܐ ܝܠܗ ܓܘ ܫܘܐܠܐ ܬܪܝ، ܓܘ ܫܘܐܠܐ ܬܠܬܐ ܬܪܝ ܡܨܝܘܢ̈ܐ ܙܩܝܦܐ ܝܠܗ، ܓܘ ܫܘܐܠܐ ܕܐܪܒܥܐ ܬܪܝ ܡܨܝܘܢ̈ܐ ܙܩܝܦܐ ܝܠܗ. ܝܥܢܝ ܓܘ ܫܘܐܠܐ ܬܠܬܐ ܡܛܘܠܐ ܝܠܗ ܓܘܬܐ ܕܐܩܠܐ، ܚܕ ܡܛܠܢܐ ܝܗܒܐ ܝܠܗ ܓܘܬܐ، ܪܚܩܘܬܐ 6 ܡܝܬܪ̈ܐ ܨܘܒܐ ܕܚܘܪܐ ܕܝܗ، ܦܬܝܘܬܐ ܕܒܫܥܝܐ، ܝܥܢܝ ܦܬܝܘܬܐ ܗܕܟܐ. ܘܚܘܪܐ ܕܝܗ ܝܗܒܠܗ ܠܓܘܬܐ بعدين، ܪܚܩܘܬܐ 14.5 ܡܝܬܪ̈ܐ ܝܘܪܟܐ ܕܒܫܥܝܐ. ܝܥܢܝ ܦܬܝܘܬܐ ܘܝܘܪܟܐ ܥܡܘܕܝܐ ܝܠܗ. ܕܝܢܐ ܒܐܡܪܐ ܬܡܐ ܦܬܝܘܬܐ، ܬܡܐ ܚܕ ܦܬܝܘܬܐ ܝܠܗ، ܐܘܐ ܝܘܪܟܐ ܝܠܗ، ܒܬ ܚܙܚ ܦܬܝܘܬܐ ܘܝܘܪܟܐ ܥܡܘܕܝܐ ܝܠܗ. ܐܦ ܓܘ ܫܘܐܠܐ ܕܐܪܒܥܐ ܗܪ ܗܕܟ. ܐܦ ܓܘ ܫܘܐܠܐ ܕܐܪܒܥܐ ܩܕܡܝܐ ܦܪܚܐ ܝܠܗ ܚܕܐ ܦܪܚܢܝܬܐ، ܦܪܚܐ ܝܠܗ ܓܘ ܗܘܐ. بعدين ܐܝ ܦܪܚܢܝܬܐ ܨܠܝܐ ܝܠܗ، ܝܥܢܝ ܦܝܫܐ ܝܠܗ ܥܡܘܕܝܐ. ܩܕܡܝܐ ܒܐܙܠܐ ܝܠܗ ܓܘ ܗܘܐ ܥܠ ܣܪܢܐ X، بعدين ܡܘܕܝ ܝܠܗ ܒܥܒܕܐ؟ ܨܠܝܐ ܝܠܗ. ܚܙܝܐ ܝܬܘܢ X Y ܦܝܫܐ ܝܠܗ ܥܡܘܕܝܐ. ܡܙܝܓܢܘܬܐ X ܕܝܠܗ ܩܛܥܐ ܠܗ، ܘܡܙܝܓܢܘܬܐ Y ܕܝܠܗ ܩܛܥܐ ܠܗ، ܦܝܫܐ ܝܠܗ ܥܡܘܕܝܐ. ܗܕܟܐ ܡܬܚܡܢܚ، ܦܝܫܐ ܝܠܗ ܥܡܘܕܝܐ. ܦܐܢܐ ܟܠܗ ܥܡܘܕܝܐ ܝܠܗ. ܕܐܬܚ ܗܕܝܐ ܠܡܠܘܐܐ ܚܕܬܐ ܐܘ ܕܝܠܗ ܡܪܟܒܐ ܕܡܨܝܘܢ̈ܐ. ܣܒܒ ܡܪܟܒܐ ܕܡܨܝܘܢ̈ܐ ܪܒܐ ܐܢܢܩܝܐ ܝܠܗ ܩܕ ܡܨܚ ܫܪܚ ܡܨܝܘܢ̈ܐ. ܩܕ ܡܨܚ ܫܪܚ ܡܨܝܘܢ̈ܐ ܐܢܝ ܕܠܐ ܝܠܗ ܙܩܝܦܐ، ܕܠܐ ܝܠܗ ܥܡܘܕܝܐ. ܕܐܬܝܢ ܡܪܟܒܐ ܕܡܨܝܘܢ̈ܐ. ܡܘܕܝ ܡܪܟܒܐ ܕܡܨܝܘܢ̈ܐ؟ ܕܐܟܝ ܡܨܝܢ ܫܪܝܢ ܡܪܟܒܐ ܕܡܨܝܘܢ̈ܐ؟ ܕܐܬܚ ܗܕܝܐ ܠܡܪܟܒܐ ܕܡܨܝܘܢ̈ܐ. ܡܠܘܐܐ ܕܝܢ ܝܠܗ ܡܪܟܒܐ ܕܡܨܝܘܢ̈ܐ، ܐܘ ܡܪܟܒܐ ܕܡܨܝܘܢ̈ܐ. ܗܠܒܬ، ܡܪܟܒܐ ܕܡܨܝܘܢ̈ܐ، ܡܘܕܝ ܝܠܗ ܡܪܟܒܐ ܕܡܨܝܘܢ̈ܐ؟ ܡܪܟܒܐ ܕܡܨܝܘܢ̈ܐ ܝܠܗ ܡܢܦܠܝܬܐ ܕܡܨܝܘܢ̈ܐ ܥܠ ܣܪܢܐ ܕܛܟܣܐ ܕܣܪܢܐ ܡܬܚܡܐ. ܝܠܗ ܡܢܦܠܝܬܐ ܕܡܨܝܘܢ̈ܐ. ܡܪܟܒܐ ܕܡܨܝܘܢ̈ܐ ܡܘܕܝ ܝܠܗ؟ ܝܠܗ، ܡܝܕܥܬܐ ܕܝܗ ܝܠܗ ܡܢܦܠܝܬܐ ܕܡܨܝܘܢ̈ܐ، ܡܢܦܠܝܬܐ ܕܡܨܝܘܢ̈ܐ، ܕܡܨܝܘܢ̈ܐ، ܡܢܦܠܝܬܐ ܕܡܨܝܘܢ̈ܐ ܥܠ ܣܪܢܐ ܕܛܟܣܐ، ܥܠ ܣܪܢܐ ܕܛܟܣܐ ܥܠ ܣܪܢܐ ܕܛܟܣܐ ܣܪܢܐ ܡܬܚܡܐ. ܡܬܚܡܐ. ܐܢܐ ܝܠܗ ܡܢܦܠܝܬܐ ܕܡܨܝܘܢ̈ܐ. ܡܢܦܠܝܬܐ ܕܡܨܝܘܢ̈ܐ ܥܠ ܣܪܢܐ ܕܛܟܣܐ ܕܣܪܢܐ ܡܬܚܡܐ ܐܘ ܡܬܚܡܐ. ܐܘܐ ܝܠܗ ܡܢܦܠܝܬܐ، ܝܠܗ ܐܡܪܝ ܠܗ ܡܪܟܒܐ ܕܡܨܝܘܢ̈ܐ. ܡܘܕܝ ܝܠܗ ܡܥܢܝܐ ܕܝܗ؟ ܝܥܢܝ ܗܘܐ ܠܝ ܚܕ ܡܨܝܘܢܐ، ܚܕ ܡܨܝܘܢܐ، ܡܨܝܘܢܐ ܩܐ ܛܘܦܣܐ ܡܨܝܘܢܐ ܕܣܘܪܗܒܐ. ܩܐ ܛܘܦܣܐ ܡܨܝܘܢܐ ܕܣܘܪܗܒܐ. ܗܠܒܬ، ܡܨܝܘܢܐ ܦܝܫܐ ܪܫܝܡܐ ܥܠ ܡܘܕܝ؟ ܥܠ ܛܘܟܣܐ ܕܣܪܢܐ، ܐܘ ܐܡܪܝ ܠܗ ܛܘܟܣܐ ܕܣܪܢܐ، نظام محاور ܝܠܗ، ܐܘ ܛܟܣܐ ܕܣܪܢܐ ܐܡܪܚ. ܛܟܣܐ ܕܣܪܢܐ ܐܝܬ ܠܝ، ܕܐܡܪܚ ܐܘܐ ܣܪܢܐ X، ܐܘܐ ܣܪܢܐ Y. ܐܢ ܗܘܐ ܠܝ ܚܕ ܡܨܝܘܢܐ ܐܝܟ ܕܓܘ ܕܪܫܐ ܚܙܐ ܗܘܐ ܠܝ، ܐܡܝܪ ܗܘܐ ܠܝ، ܐܢ ܗܘܐ ܠܝ ܚܕܐ ܛܝܣܬܐ، ܣܘܪܗܒܐ ܕܝܗ ܝܠܗ 300 ܟܝܠܘܡܬܪ̈ܐ ܩܐ ܡܕܢܚܐ ܓܪܒܝܐ ܐܘ ܓܪܒܝܐ ܡܕܢܚܝܐ. ܝܥܢܝ ܗܘ ܝܠܗ ܡܨܝܘܢܐ ܕܣܘܪܗܒܐ، ܕܐܡܪܚ ܝܠܗ ܡܨܝܘܢܐ ܕܣܘܪܗܒܐ ܐܘܐ ܝܠܗ. ܐܘܐ ܝܠܗ ܡܨܝܘܢܐ ܕܣܘܪܗܒܐ، ܪܡܙܚ ܒܪܡܙܐ V. ܡܨܝܘܢܐ ܕܣܘܪܗܒܐ ܪܡܙܚ ܒܪܡܙܐ V. ܐܘܐ ܡܨܝܘܢܐ ܡܘܕܝ ܝܠܗ ܡܢܦܠܝܬܐ ܕܝܗ؟ ܡܢܦܠܝܬܐ ܕܝܗ ܝܥܢܝ ܐܝܟܐ ܢܦܠ. ܐܢ ܐܬܚ ܡܢܦܠܢ ܠܗ ܐܘܐ، ܩܡ ܕܐܡܪܢ ܐܝܐ ܩܢܝܐ ܝܠܗ ܐܘ ܡܨܝܘܢܐ. ܐܢ ܐܬܚ ܡܢܦܠܢ ܠܗ ܥܠ ܡܘܕܝ؟ ܥܠ ܣܪܢܐ ܕܛܟܣܐ. ܐܢܝ ܝܠܗ ܣܪܢܐ ܕܛܟܣܐ، X Y، ܐܢܐ ܝܠܗ ܣܪܢܐ ܕܛܟܣܐ. ܐܢܐ ܝܠܗ ܣܪܢܐ. ܐܘܐ ܣܪܢܐ X، ܐܘܐ ܣܪܢܐ Y. ܕܐܬܝܢ ܡܢܦܠܝܬܐ ܕܝܗ، ܝܥܢܝ ܕܐܬܝܢ ܡܢܦܠܢ ܠܗ، ܗܕܟܐ ܚܙܝܬܘܢ ܢܦܠ ܥܠ X ܘܢܦܠ ܥܠ Y. ܣܒܒ ܬܪܝ ܒܘܥܕܐ ܝܠܗ، ܫܘܝܐ ܝܠܗ، ܓܘ ܫܘܝܐ ܝܘܚ، ܬܡܐ ܕܪܫܚ ܒܘܬ ܫܘܝܐ ܡܨܘܬܐ. ܝܥܢܝ ܒܣ ܐܝܬܢܝ X Y. ܠܝܬܢܝ ܚܕ ܚܕܟܡܐ ܡܢܦܠܝܬ̈ܐ ܐܚܪ̈ܢܐ. ܡܢܦܠܐ ܝܠܗ ܥܠ X ܘܡܢܦܠܐ ܝܠܗ ܥܠ Y. ܝܥܢܝ ܦܝܫܝ ܡܪܟܒܐ X، ܦܝܫܝ ܚܕ ܡܨܝܘܢܐ ܐܚܪܢܐ، ܡܪܟܒܐ X، ܦܝܫܝ ܚܕ ܡܨܝܘܢܐ ܐܚܪܢܐ ܕܐܡܪ ܠܗ ܡܪܟܒܐ Y. ܐܢܐ ܡܨܝܘܢ̈ܐ، ܐܢܐ ܐܡܪܝ ܠܗ ܡܪܟܒܐ. ܐܢܐ ܐܡܪܝ ܠܗ ܡܪܟܒܐ. ܡܪܟܒܐ X، ܡܪܟܒܐ V، ܐܢ ܢܦܠ ܥܠ X ܕܐܡܪܚ ܪܡܙܐ ܕܝܗ VX. ܐܢ ܢܦܠ ܥܠ Y ܕܐܡܪܚ ܪܡܙܐ ܕܝܗ VY. ܡܘܕܝ ܡܥܢܝܐ ܕXY؟ ܝܥܢܝ ܡܪܟܒܐ، ܐܝܐ X ܡܘܕܝ ܝܠܗ؟ ܝܠܗ ܡܪܟܒܐ ܐܘܦܩܝܐ ܕܣܘܪܗܒܐ. ܐܘ ܐܡܪܝ ܠܗ ܡܪܟܒܐ ܐܘܦܩܝܐ ܐܘ ܥܡܘܕܝܐ. VY ܡܘܕܝ ܡܥܢܝܐ ܕܝܗ؟ ܕܐܡܪܚ ܡܪܟܒܐ ܥܡܘܕܝܐ ܕܣܘܪܗܒܐ. ܐܘܐ ܕܐܡܪܚ ܡܪܟܒܐ ܐܘܦܩܝܐ. ܐܘܐ ܕܐܡܪܚ ܡܪܟܒܐ ܥܡܘܕܝܐ. ܐܘܐ ܕܐܡܪܚ ܡܪܟܒܐ ܥܡܘܕܝܐ. ܡܪܟܒܐ ܐܘܦܩܝܐ، ܡܪܟܒܐ ܥܡܘܕܝܐ. ܥܡܘܕܝܐ ܬܡܘܕܝ ܣܒܒ ܥܡܘܕܝܐ ܝܠܗ، ܚܙܝܬܘܢ؟ ܥܡܘܕܝܐ ܝܠܗ ܕX. ܐܘܦܩܝܐ، ܐܘܐ ܕܐܡܪܚ ܐܘܦܩܝܐ. ܥܡܘܕܝܐ، ܐܘܦܩܝܐ. ܐܢܐ ܝܠܗ، ܐܝܐ ܝܠܗ ܡܪܟܒܐ ܕܨܝܘܢܐ، ܐܢܐ ܡܥܢܝܐ ܕܡܪܟܒܐ ܕܨܝܘܢܐ. ܕܐܬܝܢ، ܕܐܟܝ ܡܨܝܢ ܦܠܛܝܢ ܠܗ ܐܢܐ ܡܪܟܒܐ ܕܨܝܘܢܐ ܟܘܝܠܐ ܕܝܗ، ܐܦܢ ܝܠܗ ܡܨܝܘܢܐ ܝܠܗ. ܚܙܝܬܘܢ ܡܪܟܒܐ ܕܡܨܝܘܢܐ ܝܠܗ ܡܨܝܘܢܐ. ܝܥܢܝ ܝܠܗ ܐܦܢ ܡܨܝܘܢܐ، ܝܠܗ ܟܡܝܘܬܐ ܨܘܒܝܬܐ، VX، VY. ܐܦܢ ܝܠܗ ܟܡܝܘܬܐ ܨܘܒܝܬܐ ܝܠܗ. ܝܠܗ ܡܨܝܘܢܐ ܐܦ ܡܪܟܒܐ. ܕܐܟܝ ܡܨܝܢ ܦܠܛܝܢ ܠܗ ܐܢܐ ܡܪܟܒܐ ܕܡܨܝܘܢܐ؟ ܡܨܝܢ ܦܠܛܝܢ ܠܗ ܒܐܘܪܚܐ ܕܡܘܕܝ؟ ܒܐܘܪܚܐ ܕܡܦܠܚܬܐ ܕܩܢܘܢܐ ܕܡܘܕܝ؟ ܩܢܘܢܐ ܕܟܠ ܡܢ sine ܘcosine، ܐܢܝ ܕܝܠܗ ܓܒܐ ܘܓܒܐ ܓܡܝܪܐ. ܗܠܒܬ ܓܘ ܡܪܢܝܘܬܐ ܫܩܝܠܐ ܝܬܘܢ ܠܗ ܐܘ ܫܩܠܝܬܘܢ ܠܗ ܓܒܐ ܘܓܒܐ ܓܡܝܪܐ، sine ܘcosine، ܐܦ ܛܠܐ tan. ܒܐܘܪܚܐ ܕܐܢܝ ܡܨܝܢ ܦܠܛܝܢ ܟܘܝܠܐ ܕVX ܟܡܐ ܝܠܗ، ܟܘܝܠܐ ܕVY ܟܡܐ ܝܠܗ. ܣܒܒ ܐܢܐ ܡܪܟܒܐ ܕܡܨܝܘܢܐ ܐܝܬ ܠܗ ܟܘܝܠܐ، ܣܒܒ ܝܠܗ ܡܨܝܘܢܐ، ܟܡܝܘܬܐ ܨܘܒܝܐ ܝܠܗ ܐܦܢ، ܐܝܬ ܠܗ ܟܘܝܠܐ ܘܐܝܬ ܠܗ ܨܘܒܐ. ܕܐܬܐ ܕܐܟܝ ܡܨܝܢ ܦܠܛܝܢ ܟܠ ܡܢ VX ܘVY؟ ܡܨܝܢ ܦܠܛܝܢ VX ܘVY ܒܐܘܪܚܐ ܕܡܘܕܝ؟ ܒܐܘܪܚܐ ܕܐܬܝܢ، ܐܢ ܐܬܝܢ ܡܟܡܠܝܢ ܠܗ، ܬܡܡܝܢ ܠܗ ܐܘܐ، ܐܘܐ ܡܬܡܡܝܢ ܠܗ، ܬܘܕܝܢ ܠܗ ܐܝܟ ܡܬܠܬܐ. ܕܐܡܪܝܢ، ܓܫܝܢ ܚܕ ܚܛܐ، ܬܘܕܝܢ ܠܗ ܐܝܟ ܡܬܠܬܐ، ܗܕܟܐ. ܓܫܝܢ ܚܕ ܚܛܐ، ܬܘܕܝܢ ܠܗ ܐܝܟ ܡܬܠܬܐ، ܩܡ ܐܝܐ ܝܠܗ ܙܘܝܬܐ. ܙܘܝܬܐ ܡܓܒܝܢ ܠܗ ܐܝܐ. ܚܙܝܬܘܢ ܚܕ ܚܛܐ ܦܝܫܬܐ ܐܝܟ ܡܬܠܬܐ. ܐܝܐ ܦܝܫܐ VX، VY ܐܝܢܝ ܦܝܫܐ ܐܟܐ، ܐܝܐ ܦܝܫܐ VY. ܐܝܐ ܦܝܫܐ VY. ܚܙܝܬܘܢ، ܐܝܐ ܒܪܩܘܠ ܕܝܗ ܝܠܗ. ܚܙܝ ܒܪܩܘܠܝܬܐ ܝܠܗ، ܦܐ ܐܝܐ VY ܝܠܗ، ܐܦ ܡܨܝܢ ܕܥܒܕܢ ܠܗ VY. ܣܒܒ ܒܪܩܘܠ ܚܕܕܐ ܝܠܗ. ܝܥܢܝ ܡܨܝܢ ܕܐܡܪܢ ܝܠܗ ܣܒܗܝܐ. ܝܠܗ ܣܒܗܝܐ. ܝܥܢܝ ܡܨܝܢ ܡܫܢܝܢ ܠܗ ܐܘܐ ܡܨܝܘܢܐ، ܡܫܢܝܢ ܠܗ ܐܟܐ. ܐܝܐ ܝܠܗ ܡܥܢܝܐ ܕܝܗ. ܓܘ ܕܝܠܬܐ ܡܨܝܘܢܐ، ܐܡܝܪ ܗܘܐ ܠܢ ܐܢ ܗܘܐ ܠܝ ܡܨܝܘܢܐ ܡܨܝܢ ܡܫܢܝܢ ܠܗ ܒܣܟܝܡܐ ܣܒܗܝܐ ܐܠܗ ܕܝܗ. ܝܥܢܝ ܡܨܝܢ ܐܝܐ ܐܘܐ VY، ܡܨܝܘܢܐ VY، ܐܘܐ ܡܨܝܢ ܡܫܢܝܢ ܠܗ ܐܟܐ. ܚܙܝܬܘܢ ܣܒܗܝܐ ܝܠܗ. ܐܘܐ ܐܡܪܝ ܠܗ ܣܒܗܝܐ. ܡܨܝܢ ܐܦ X ܡܨܝܢ ܡܫܢܝܢ ܠܗ ܐܟܐ. ܦܝܫܐ ܣܒܗܝܐ، ܐܝܐ ܝܠܗ ܡܥܢܝܐ ܕܝܗ. ܐܢܐ ܚܕ ܡܢ ܕܝܠܬܐ ܡܨܝܘܢܐ، ܝܥܢܝ ܡܨܝܢܬܐ ܝܢܐ ܡܫܢܝܬܐ ܕܡܨܝܘܢܐ، ܐܢ ܗܘܐ ܠܝ ܡܨܝܘܢܐ ܡܨܝܢ ܡܫܢܝܢ ܠܗ، ܒܣ ܕܐܟܝ ܡܨܝܢ ܡܫܢܝܢ ܠܗ؟ ܒܣܟܝܡܐ ܣܒܗܝܐ ܡܨܝܢ ܡܫܢܝܢ ܠܗ. ܝܥܢܝ ܐܘܐ ܡܨܝܘܢܐ، ܐܘܐ ܐܝܐ ܩܢܝܬܐ ܚܫܒܝܢ ܠܗ ܡܨܝܘܢܐ. ܕܐܟܝ ܡܨܝܢ ܡܫܢܝܢ ܠܗ؟ ܡܨܝܢ ܡܫܢܝܢ ܠܗ ܗܕܟܐ. ܚܙܝܬ؟ ܡܫܢܝܢ ܠܗ ܫܘܦܐ ܕܐܘܐ ܡܨܝܘܢܐ. ܐܘ ܡܫܢܝܢ ܠܗ ܫܘܦܐ ܕܐܘܐ ܡܨܝܘܢܐ ܒܕܐܘܐ، ܗܕܟܐ. ܒܣܟܝܡܐ ܣܒܗܝܐ، ܚܙܝܬܘܢ؟ ܝܥܢܝ ܠܐ ܒܪܝܬܘܢ ܠܗ ܗܕܟܐ، ܡܫܢܝܢ ܠܗ ܗܕܟܐ، ܡܫܢܝܢ ܠܗ ܗܕܟܐ، ܡܫܢܝܢ ܠܗ ܗܕܟܐ، ܡܫܢܝܢ ܠܗ ܗܕܟܐ، ܠܐ. ܒܣܟܝܡܐ ܣܒܗܝܐ. ܐܢ ܗܘܐ VX ܕܐܡܪܝܢ نفس الحالة. ܗܪ ܗܕܟ. ܚܙܝܬܘܢ ܡܨܝܢ ܡܫܢܝܢ ܠܗ ܗܕܟܐ. ܗܪ ܗܕܟ ܡܨܝܢ ܡܫܢܝܢ ܠܗ ܗܕܟܐ. ܐܝܐ ܚܕ ܡܢ ܕܝܠܬܐ ܡܨܝܘܢܐ ܝܠܗ. ܒܣܟܝܡܐ ܣܒܗܝܐ. ܕܐܬܝܢ ܩܕ ܡܦܠܛܢ VX، ܟܘܝܠܐ ܕVX. ܡܦܠܛܢ ܟܘܝܠܐ ܕVX. ܡܦܠܚܝܢ ܕܐܟܝ ܕܐܡܝܪܝ ܠܘܟܘܢ، ܡܦܠܚܝܬܘܢ ܩܢܘܢܐ ܕܟܠ ܡܢ sine ܘcosine. ܡܦܠܚܝܬܘܢ ܐܟܐ ܟܠ ܡܢ sine ܘcosine. ܓܪܓ ܐܬܝܢ ܟܠ ܡܢ sine ܘcosine ܡܘܕܝ ܝܠܗ؟ ܟܬܝܢ ܡܪܐ، ܓܒܐ ܘܓܒܐ ܓܡܝܪܐ ܡܘܕܝ ܝܠܗ؟ ܓܘ ܡܪܢܝܘܬܐ ܟܕ ܐܡܪܢ sine ܓܒܐ، ܟܕ ܐܡܪܢ sine theta، ܝܥܢܝ ܓܒܐ ܕܙܘܝܬܐ theta. ܓܒܐ ܕܙܘܝܬܐ theta ܓܘ ܡܪܢܝܘܬܐ ܟܕ ܐܡܪܢ sine، ܝܠܗ ܒܪܩܘܒܠܝܐ ܥܠ ܝܬܪܐ. ܟܕ ܐܡܪܢ sine ܝܠܗ ܒܪܩܘܒܠܝܐ ܥܠ ܝܬܪܐ. ܩܢܘܢ ܕܝܗ ܝܠܗ ܒܪܩܘܒܠܝܐ ܥܠ ܝܬܪܐ. ܟܕ ܐܡܪܢ cosine، ܙܘܝܬܐ ܬܝܬܐ ܝܠܗ ܫܒܒܐ ܥܠ ܝܬܪܐ. ܐܝܐ ܓܪܓ ܝܠܦܝܬܘܢ ܓܘ ܡܢܝܘܬܐ sine، ܝܥܢܝ ܓܒܐ ܕܙܘܝܬܐ ܝܠܗ ܒܪܩܘܒܠܝܐ ܕܙܘܝܬܐ ܥܠ ܝܬܪܐ ܕܙܘܝܬܐ. ܘܕܐܡܪܝܢ cosine ܝܠܗ ܫܒܒܐ ܕܙܘܝܬܐ ܥܠ ܝܬܪܐ ܕܙܘܝܬܐ. ܕܐܬܝܢ ܬܡܐ ܓܘ ܕܐܢܐ ܡܨܝܘܢ̈ܐ، ܐܢ ܐܡܪܝܢ ܐܝܐ ܙܘܝܬܐ ܝܠܗ، ܐܢܝ ܝܠܗ ܒܪܩܘܒܠܝܐ ܕܙܘܝܬܐ، ܚܙܝܬܘܢ Vy ܝܠܗ ܒܪܩܘܒܠܝܐ ܕܙܘܝܬܐ. ܐܘܐ ܝܬܪܐ ܝܠܗ، ܐܘܐ V ܝܬܪܐ ܝܠܗ، ܐܝܐ V، ܕܐܬܝܢ ܟܬܒܝܢ ܐܟܐ، V ܝܠܗ ܝܬܪܐ، Vy ܝܠܗ ܒܪܩܘܒܠܝܐ، Vx ܝܠܗ ܫܒܒܐ. ܕܐܬܝܢ ܦܠܛܝܢ ܒܪܩܘܒܠܝܐ، ܕܐܡܪܝܢ Vy ܒܪܩܘܒܠܝܐ ܥܠ ܝܬܪܐ V. ܝܥܢܝ ܦܠܛܝܢ sine theta، ܕܐܡܪܝܢ sine theta ܫܘܐ ܒܪܩܘܒܠܝܐ ܕܙܘܝܬܐ، ܒܪܩܘܒܠܝܐ ܕܙܘܝܬܐ ܐܢܝ ܝܠܗ ܐܟܐ ܝܠܗ Vy ܥܠ ܝܬܪܐ ܝܠܗ V. ܘܡܢ ܕܝܗ ܡܨܝܢ ܕܐܡܪܝܢ Vy ܫܘܐ V ܥܘܦܦܐ ܕ sine theta. ܚܙܝܬܘܢ؟ Vy ܩܡ ܫܪܝܢ ܠܗ. ܕܐܬܝܢ ܐܦ x، ܕܐܬܝܢ cosine theta، ܝܠܗ ܫܒܒܐ ܥܠ ܝܬܪܐ. ܐܢܝ ܝܠܗ ܫܒܒܐ، ܐܘܐ ܝܠܗ ܫܒܒܐ ܕܙܘܝܬܐ. ܐܘܐ ܒܪܩܘܒܠܝܐ ܣܒܒ ܒܪܩܘܒܠ ܙܘܝܬܐ ܝܠܗ، ܚܙܝܬܘܢ مقابل ܝܠܗ ܫܒܒܐ ܣܒܒ ܝܠܗ ܓܘܬܐ ܕܝܗ. ܫܒܒܐ ܕܙܘܝܬܐ. ܫܒܒܐ ܝܠܗ Vx ܥܠ ܝܬܪܐ V. ܕܐܬܝܢ ܐܦ cosine، cosine ܙܘܝܬܐ ܬܝܬܐ ܝܠܗ Vx، ܐܘ ܕܝܠܗ ܫܒܒܐ ܥܠ V. ܡܢ ܕܝܗ ܡܨܝܢ ܕܐܡܪܝܢ Vx ܫܘܐ V ܥܘܦܦܐ ܕ cosine ܙܘܝܬܐ ܬܝܬܐ. ܚܙܝܬܘܢ؟ ܟܠ ܡܢ Vy ܘ Vx ܩܡ ܦܠܛܝܢ ܠܗ ܒܐܘܪܚܐ ܕ sine ܘ cosine. ܐܬܝܢ ܠܚܘܬܡܐ ܕܐܘܐ ܕܪܫܐ، ܗܘܝܬܘܢ ܒܣܝܡ̈ܐ ܪܒܐ.